ཡ་ཇུ་ལེ། དེ་ནས་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུན། ད་སྐྱོད་པ་ང་དང་སྐྱབས་འགྲོ་དང་འབྲེལ་བའི་ཐོག་ནས་ཁག་13པ་དེ་ཞུན་ཇུ། དེ་ནས་ང་དང་དེ་ནང་ད་དེ་རིང་མདང་ནས་ཞུ་བ་ཚོ་སྐྱབས་འགྲོའི་ཕན་ཡོན་དེ་ནས་ང་དང་100དེ་ནང་ནས་དེ་ནས་ང་དང་མཇུག་མ་ཁེ་དེ་ན་དེ་ནས་གནས་སྐབས་དང་མཐར་ཐུག་གི་དོན་ཐམས་ཅད་འབད་མེད་དུ་འགྲུབ་པ་དང་དེ་ནས་མྱུར་དུ་སངས་རྒྱས་པ་ཞུས་སེ་དེ་གཉིས་དང་འབྲེལ་བའི་ཐོག་ནས་ཉུང་ཉུང་ཅིག་ཞུན་ཇུ། ཤོད་པ་ལྟར་སྐྱབས་འགྲོའི་ཕན་ཡོན་པོ་100འདུས་ཏེ་ན་ཞུས་སེ་ན་ལ་ད་ན་ང་དང་ཀ་བོ་ཁེ་ན་100པོ་ཅི་ནོག་ཟེར་ན་རང་ཉིད་ནང་པའི་གྲལ་དུ་ཆུད་པ། དེ་ནས་སྡོམ་པ་ཐམས་ཅད་ཀྱི་རྟེན་བྱེད་པ། སྔོན་བསགས་པའི་ལས་ཀྱི་སྒྲིབ་པ་རྣམས་ཟད་པ། བསོད་ནམས་རྒྱ་ཆེན་པོ་བདེ་བླག་ཏུ་གསོག་པ། མི་དང་མི་མ་ཡིན་གྱི་གནོད་པ་མི་ཚུགས་པ། ངན་སོང་དུ་མི་ལྟུང་བ། གནས་སྐབས་དང་མཐར་ཐུག་གི་དོན་ཐམས་ཅད་འབད་མེད་དུ་འགྲུབ་པ། མྱུར་དུ་སངས་རྒྱ་བ་དེ་དྲུག་བརྒྱད་ཞུས་སེ་ལ། དེ་100པ་སྐྱབས་འགྲོའི་ཕན་ཡོན་བརྒྱད་ཞུ་ནོག། ད་སྐྱབས་འགྲོ་རྒྱུད་ལ་རྣམ་པར་དག་པ་ཞིག་ན་ཕན་ཡོན་ནོ་དེ་བརྒྱད་དང་ལྡན་ན་ཡོད་ཞུ་ནོག་ཧ་ལ། ཤོད་པ། ད་ང་དང་དག་ས་ཡི་གེ་ནས་ཞུ་ཡོད་ཀྱི་དང་མྱུར་དུ་ཚང་གནས་སྐབས་དང་མཐར་ཐུག་གི་དོན་ཐམས་ཅད་འབད་མེད་དུ་འགྲུབ་པ་ཞུས་སེ་འདུག། དེ་ནས་ང་དང་སྐྱབས་འགྲོ་རྣམ་པར་དག་པ་ཞིག་རྒྱུད་ལ་ཡོད་ན་གནས་སྐབས་ཀྱི་དོན་ལ་ག་ཟུག་ཞིག་ན་དེ་འགྲུབ་ཅེས་འབད་མེད་དུ་དེ་ནས་ང་དང་འགྲུབ་ཐུབ་ཅེས། དེ་མཐར་ཐུག་གི་དོན་དེ་ནས་ང་དང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ནོ་དེ་བོ་ཐོབ་ཐུབ་ཅེས་ཟེར་ཟུག་ཡོད་ཀྱག། དེ་མ་ཚད་དེ་ནི་མྱུར་དུ་སངས་རྒྱ་བ་དེ་ནི་མྱུར་དུ་མངོན་པར་རྫོགས་སྐྱབས་འགྲོ་རྣམ་པར་དག་པ་རྒྱུད་ལ་ཡོད་ན་མྱུར་དུ་མངོན་པར་རྫོགས་པ་སངས་རྒྱ་ཅེས་ཟེར་ཨ་ཟུག་གང་ཡོད་ཀྱག་ར་ཞུས་སེ་ན་ལ་སྐྱོད་པ་དེ་ནོག། ད་སྐྱོད་པ་སྐྱབས་འགྲོ་དེ་ནི་ང་དང་རྣམ་པར་དག་པ་ཅིག་རྒྱུད་ལ་ཡོད་ན་དེ་ནི་སྐྱབས་འགྲོ་ཡོད་པ་གཅིག་པོ་མ་ནོག། ཀ་བོ་ཁེ་དེ་ནི་སྐྱབས་འགྲོའི་ཡོན་ཏན་ཤེས་པའི་ཐོག་ནས་ཨ་ཟུག་དང་ནི་ཞུ་བ་རྫོགས་པ་དེ་ནི། སྐྱབས་འགྲོ་རྣམ་པར་དག་པ་ཞིག་ཡོད་ན། དེ་ནི་ང་དང་གཙོ་བོ་དེ་ནི་སྐྱབས་དངོས་ཆོས་དཀོན་མཆོག་སྐྱོད་པ་ཟེར་ན་ཆོས་དཀོན་མཆོག་དེ་ལ་དེ་ནི་ང་དང་འགོག་བདེན་དང་ལམ་བདེན་གཉིས་ཞུ་ན་དེའི་ནང་ནས་གཙོ་བོ་ལམ་བདེན། ལམ་བདེན་ནི་ནང་ནས་ལམ་བསླབ་པ་གསུམ་གྱི་ཉམས་ལེན་ཞུ་ཅིག་དང་འོ་ད་དེ་བོ་ཁེ་དེ་ན་ཉམས་སུ་ལེན་ན་ཅིག་དང་མཉམ་པོ་དེ་ནི་གནས་སྐབས་ཀྱི་དོན་ང་དང་ག་ཟུག་ཞིག་ཡིན་ན། འགྲུབ་ཐུབ་ཅེས། དེ་ནས་མཐར་ཐུག་གི་དོན། དེ་ནས་མྱུར་དུ་མངོན་པར་རྫོགས་པ་སངས་རྒྱས་ཤེས། འོ་ད་དེ་ཙོགས་ཚང་མ་ང་དང་ཡོང་ཐུབ་བ་ནོག་ལ། ལམ་བསླབ་པ་གསུམ་གྱི་ཉམས་ལེན། ད་ཅི་ཡིན་ན་མ་ན་གཙོ་བོ་ནང་པ་སངས་རྒྱས་པའི་དེ་ནས་ང་དང་བསྟན་པ་ཞུ་ཅིག་དང་མཉམ་པོ་མདང་ནས་ཞུ་མཁན་ཚོ་སིར་ང་དང་དེ་ན། ཕི་ལོག་ནས་ཟུག་ཅོ་ཅེས་ཤིག་མན་པ་བདེན་པའི་ང་དང་ནང་ནས་ཡོད་དེ་ན་ཞུ་ཟེར་ལ་ནང་ན་ལམ་བསླབ་པ་གསུམ་གྱི་ཉམས་ལེན་དང་ལུང་སྡེ་སྣོད་གསུམ་ལ་འཆད་ཉན་བྱེད་ཅེས་ཤིག་ཡོད་ན་དེ་ནི་ང་དང་ནང་པ་སངས་རྒྱས་པའི་བསྟན་པ་ཡོད་དེ་ན་བ་ལ། སྐྱོད་པ་ཟེར་ན་ང་དང་ལམ་བསླབ་པ་གསུམ་གྱི་ཉམས་ལེན་པོ་ང་དང་རང་རང་རྒྱུད་ལ་ཡོད་ན་ནང་པ་སངས་རྒྱས་པའི་བསྟན་པ་ཡོད་དེ་ན་བ་ལ། སྐྱོད་པ་ཅི་ཡིན་ན་མ་ན་ད་སྐྱབས་འགྲོ་རྣམ་པར་དག་པ་ཞིག་ཡོད་ན་དེ་ནི་ང་དང་འདི་ཡང་ཞུ་བ་ཚོ་དེ་ཚང་མ་བ་ལ། དེ་ནས་སྐྱབས་འགྲོ་ཡི་དེ་ནི་མ་ང་དང་ད་གཞི་རྩ་ཚོགས་པ་འདི་ཅང་ནི་ཞུ་བ་ཚོགས་ས་ད་དེ་ངས་དེ་དང་འབྲེལ་ལོ་དོ་ནི་མཇུག་མེད་དེ་གཉིས་མ་ནི་མི་རུ་བ་ལ་དེ་བོ་ཞུས་ཟེར་ན་བོ་རེན་ཚང་མ་ལ་དེ་ནས་ཐོ་རེ་ནས་ཉི་མ་གཉིས་གསུམ་ཅིག་སྐྱབས་འགྲོའི་བསླབ་བྱ་བོ་ཞུས་པ་ཟེར་ན་དེ་ནས་ཧ་ལམ་ཚར་ར་ནོག་བ་ལ། ཞུ་ད་སྐྱབས་འགྲོ་མ་ཁག་ཅན་ནོག་བ་ལ་ང་དང་སྣང་མེད་ཚོགས་དང་བཅས་མེད་སྐྱ་བ་ལ། དེ་ཚོ་ད་སྐྱབས་འགྲོ་ནོག་སྐྱབས་འགྲོ་ད་ང་ཤེས་ཟེར་མ་ནི། སངས་རྒྱས་ས་སྐྱབས་སུ་མཆིའོ། ཆོས་ས་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཟེར་མཁན་པོ་ཡིན་ནོག་པ་ཟེར། དེ་གཅིག་པོ་ཟེར་སྤེ་ར་མ་ནོག། དེ་དོན་དག་ཧ་གོ་ཡོད་དོ་ན་སྙིང་ཁུང་རུས་པའི་གཏིང་ནས་བདེན་པའི་སངས་རྒྱས་ཆོས་དགེ་འདུན་ཚང་མ་སྙིང་ཁུང་རུས་པའི་གཏིང་ནས་དེ་ནི་ང་དང་ཡིད་ཆེས་དང་དད་པ་བློ་གཏད་རྩེ་གཅིག་པ་ཞིག་དགོས་ས་ནོག་བ་ལ། དེ་ནི་ང་དང་རང་རང་ཡིད་ཚུགས་པའི་སྙིང་ག་ལག་པ་བཏང་སེ་ཡ་ཟུག་བཅོ་ན་ཧ་གོ་ཐུབ་ཅེས་ནོག་བ་ལ། སངས་རྒྱས་ཆོས་དགེ་འདུན་གསུམ་མ་དེ་སྙིང་ཁུང་རུས་པའི་གཏིང་ནས་དེ་ནི་ང་དང་བདེན་པའི་དེ་ནི་བློ་གཏད་དེ་སྐྱབས་བཅོལ་ལ་ད་ག་ཟུག་ཞིག་ཡོད་ཟེར་མཁན། དཔེ་ལྟ་ན་ང་དང་ཙ་པིག་ཞིག་ཀག་སྤེག་ཆ་འགྲོ་གཅིག་ཆ་བཅུ་དང་མཉམ་པོ་བླ་མ་དཀོན་མཆོག་གསུམ་མ་གཙོ་བོ་བཅོས་སེ་ང་དང་བཅོལ་ལ་ད། ཡ་འཇིག་རྟེན་པའི་དེ་ནི་ཡུལ་ལ་ནང་གཞི་བདག་ནང་དེ་བོ་ཞིག་ཨ་ཟུག་ཞིག་ནང་ཟེར་ཏེ་དེ་བོ་ན་དེ་ནི་མ་ནི་ཨ་ཟུག་བཅོ་ཅེས་སེ་ཙོགས་རེ་དེ་བོ་ན་སུལ་ཀ་རེ་ཙོགས་རེ་བཏང་ཅེས་ཙོགས་དེ་བོ་རེ་དེ་ནི་ཀླུ་གཏོར་བཏང་ཅེས་ཙོགས་རེ་ད་དེ་ཟུག་བཅོ་དེ་བོ་ཏན་ཏན་བསམ་བློ་གཏོང་ཨ་ལ། བླ་མ་དཀོན་མཆོག་གསུམ་ལ་སྐྱབས་དངོས་བདེན་པའི་སྙིང་ཁུང་རུས་པའི་གཏིང་ནས་ཨ་ཟུག་ཡོད་ན་དེ་ནི་ཡ་སངས་རྒྱས་གསོལ་བ་དང་དགེ་འདུན་ལ་ཨ་ཟུག་བླ་མ་སངས་རྒྱས་ཆོས་གསུམ་སྐོར་ལ་དེ་ནི་ང་དང་སྐྱབས་བཅོལ་ལ་ནང་ལ་དེའི་ནང་ནས་ཆོས་དཀོན་མཆོག་སྐྱབས་དངོས་སོང་པ་ས་ན་ལམ་བདེན་དེའི་ནང་ནས་ལམ་བདེན་ནི་ན་ལམ་བསླབ་པ་གསུམ། འོ་ད་དེའི་ཐོག་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་བྱེད་ད་དེ་ཚང་མ་དེ་ག་ནས་ཡོད་ན། ཤོད་པ་ས་ན་སྐྱབས་འགྲོ་ཁྱེ་དེ་ང་དང་ཡོད་ན་མེད་ན་ཙོགས་དེ་ཡིན་ལ་ར། ཀ་བོ་ཁྱེ་དེ་ན་ཇོ་བོ་རྗེ་དཔལ་ལྡན་ཨ་ཅི་ཆ་དེ་ནི་ཁོང་བོད་ལ་ཕེབས་ཟ་ནས་ཇོ་བོ་རྗེ་ཡ་མཚན་གཅིག་ག་དེ་ནི་བླ་མ་སྐྱབས་འགྲོ་བ་ཞུས་སེ་ཞུ་ནོག་ཟེར་དོ། བླ་མ་སྐྱབས་འགྲོ་བ་ཞུས་སེ། བླ་མ་ལས་འབྲས་པ་བླ་མ་སྐྱབས་འགྲོ་བ་ཞུས་སེ་མི་ཡུལ་ནས་མཚན་བཏགས་ཏེ་ཡོད་ཀྱག་རག་ཞུ་ག་ལ། དེ་ནས་ཇོ་རྗེ་ཡ་དེ་བོ་ཇོ་རྗེ་དཔལ་ལྡན་ཨ་ཏི་ཤ་ཁོང་སན་ཁ་རག་ཞུ་རུ་ཁོང་དེ་ནས་བླ་མ་སྐྱབས་འགྲོ་པ་དང་ལས་འབྲས་པ་ཞུ་རེ་ཞུ་མཚན་དག་དེ་ཞུ་ཞུ་ཞུ་དེ་ནས་དེ་འགྲིག་སྟེ་ནོག་གསུངས་མཛད་ཀ་ཟེར་ཇོ་རྗེ་ཟེར། ཅི་ཞུ་ན་དེ་ཇོ་རྗེ་དཔལ་ལྡན་ཨ་ཏི་ཤ་མ་ནི་བོད་ལ་གི་གཙོ་བོ་རྩ་བ་ཚོགས་པོ་ཁྱེད་དེ་ནི་མི་མང་ཚང་མ་ལ་ཁོང་སྐྱབས་འགྲོ་ངོ་སྤྲོད་མཛད་ད་རྒྱག་ལ། ཅི་ད་ང་དང་ནང་པ་ཟེར་མཁན་པོ་ཁྱེད་དེ་ན་ལྟ་བ་བཀའ་རྟགས་ཀྱི་ཕྱག་རྒྱ་བཞི་ཁས་ལེན་མ་ལེན་ནི་ཐོག་ནས་ང་དང་ནང་པ་སངས་རྒྱས་པ་ཡིན་མིན་ཐོག་ནས་རྒྱ་གར་ལ་སྔ་མ་ད་གཙོ་བོ་གཙོ་བོ་དེ་ག་ནས་འཇོག་ནོག། ཡིན་ནའང་ཇོ་རྗེ་དཔལ་བོད་ལ་ཕེབས་ཏེ་དེ་ནི་ང་དང་ལོ་མན་པ་འོན་ན་མཐུན་པའི་ཐོག་ནས་གཙོ་སྤྱོད་པའི་ཐོག་ནས་སྐྱབས་འགྲོ་ཁོང་གཙོ་བོ་ངོ་ལེན་ཨ་ཟུག་ངོ་སྤྲོད་མཛད་ཀ་རག་སྤྱོད་པའི་ཐོག་ནས་དེ་ནི་ང་དང་སངས་རྒྱས་ཆོས་དགེ་འདུན་གསུམ་ལ་སྐྱབས་འགྲོ་རྣམ་པར་དག་པ་ཡོད་དེ་ལ་དག་ས་ང་དང་སྐྱབས་འགྲོ་ཨ་ཟུག་ཅོ་ཅེས་པོ་ཁོང་དེ་ནི་འོ་ད་ཨ་ཟུག་གོ་ངོ་སྤྲོད་མཛད་དེ་གཙོ་བོ་གཙོ་ད་ང་དང་ལྟ་བ་བཀའ་རྟགས་ཀྱི་ཕྱག་རྒྱ་བཞི་མི་མང་ངོ་ན་ཧ་གོ་མི་ཐུབ་ཅེས་དང་ད་དེ་ང་དང་ལོ་མན་པ་སོང་པ་ས་ན་དེ་བོ་ན་ཧ་མི་གོ་ཅེས་པའི་དེ་ཧ་གོ་མ་ཐུབ་པ་དེ་ནི་གཙོ་བོ་སྤྱོད་པའི་ཐོག་གི་སྐྱབས་འགྲོ་ཁོང་པ་ཤུགས་བརྒྱབ་སྟེ་ཁོང་མ་ནི་ཤེས་ཚར་ཏེ་ངོ་སྤྲོད་མཛད་དེ་དེ་ནི་ཁོང་བླ་མ་སྐྱབས་འགྲོ་པ་ཞུ་ཟེར་མཚན་ནང་གསོལ་ཀ་རག་ཞུ་རོ། ཁོང་བོད་ལ་མང་ཆེ་སྐྱབས་འགྲོ་ཀྱང་ངོ་སྤྲོད་མཛད་ད་ནོག་ཞུ་རོ། སྐྱབས་འགྲོ་ངོ་སྤྲོད་མཛད་ཅེས་དེ་ཟུག་ཀྱང་ཅི་ཟེར་ན་གཞི་རྩ་ཚོགས་པ་སྐྱབས་འགྲོ་སོང་པ་ས་ན་དེ་བས་ཁོང་སྐྱབས་འགྲོ་ཀྱང་ངོ་སྤྲོད་མཛད་ཀ་ཞུ་རོ། ཤོད་པ་དེ་ནི་དེ་ཅིག་དེ་ནི་ཁག་ཅན་ཡོད་དེ་ན་དགོས་པ་རྒྱུ་མཚན་ཡོད་དེ་ན་ང་མེད་ད་ང་མེད་དེ་ནི་བླ་མ་སྐྱེས་ཆེན་དམ་པ་ནི་དེ་མཛད་ད་ཡོད་ན། ཤོད་པ་དེ་གཅིག་ནོག། གཉིས་པའི་ཀ་དེ་ནི་ང་དང་སྐྱབས་འགྲོ་དེ་ནི་ང་དང་རྣམ་པར་དག་པ་རྒྱུད་ལ་ཡོང་ཅེས་དུ་མ་ཁག་ཅན་ནི་ཀྱག་ལ། ཅི་ཞུ་ན་ང་དང་གསང་སྔགས་ཀྱི་ཆོས་ཟིན་འགྲོ་ཆོས་ཟབ་མོ་ཀ་ཟུག་ཞིག་ཅོ་ཡོད་ན་དེ་ནི་ང་དང་ཆོས་སི་སྔོན་འགྲོ་ཐུན་མོང་ལམ་སྦྱང་ཞུ་མཁན་པོ་སྔོན་དུ་ཆགས་པ་ས་ནོག་ལ། ཐུན་མོང་ལམ་སྦྱང་དེ་རྒྱལ་ལ་ཞིག་མེད་ད་དེ་ནི་ང་དང་ཆོས་ཚད་མཐོ་པོའི་ནང་ནས་མཐོན་པོ་ཙུག་ཞིག་ཅོ་ནའང་དེ་ནས་ཁོ་བོ་དེ་ཨ་ཟུག་ཆ་མ་ནོག་ཞུ་རོ། ལྟད་མོ་ཙོགས་ཤིག་དང་འཁྲབ་སྟོན་ཙོགས་ཤིག་མ་ནི་དེ་བོ་རྒྱལ་ལ་ཞིག་དང་དེ་ནས་བདེན་པའི་དོན་དམ་པ་ཞིག་ཡོང་བ་མ་ནོག་ཞུ་སེ་བླ་མ་དགེ་བའི་བཤེས་གཉེན་ཚད་ལྡན་ནི་ཞུ་མོལ་ལ་མཛད་འདུག་ག་ལ། ཤོད་པ་ས་ན་དེ་ནི་ང་དང་ཐུན་མོང་ལམ་སྦྱང་ནང་གཙོ་བོ་སྐྱབས་འགྲོ། འཆི་བ་མི་རྟག་པ། ལས་འབྲས། དེ་ནི་ང་དང་དེ་ཚང་མ་ཡོད་ཀྱག། དེའི་ནང་ནས་ཚད་མཐོན་པོའི་ཀ་ཁྱེར་ར་ཅིག་དང་མཉམ་པོ་དེ་ནི་ང་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་པ་ཉིད་ཀྱི་ལྟ་བ་དང་དེ་ཚང་མ་སླེབས་པ་ནོག་ཀྱག་ཧ་ལེ། ཤོད་པ་ས་ན་དེ་བོ་ང་དང་ཧྲ་ཐག་ཐག་ཞིག་དེ་བོ་ཚང་མ་གཞི་རྩ་ཚོགས་ཏེ་དེ་ནང་ནས་སྐྱབས་འགྲོ་གཞི་མ་ནོག། དེ་བོ་རྒྱལ་ལ་ཞིག་མེད་ར་ལ་ཆོས་མཐོན་པོའི་ནང་ནས་མཐོན་པོ་ཅོ་ཡ་མཛད་དེ་ང་དང་ཙམ་ཞིག་ཀུ་ཅོ་བཏང་ནའང་ཙམ་ཞིག་ཨ་ཟུག་ཅོ་ནའང་དེ་ནི་མ་ནི་ཕི་ལོག་ནས་མཐོང་བཟོ་མི་འདྲ་མི་འདྲ་ང་ཅན་ཅོ་འགྲོ་ལ་མི་མིག་ཀྲབ་ཀྲབ་བྱེད་དེ་སྐབས་སུ་ཅི་མི་འདྲ་དྲག་པོ་འདུག་ཟེར། དེ་ནས་དཀགས་པོ་ཆ་ཀྱག་ལ། ཅི་ཟེར་ན་ཐུན་མོང་ལམ་སྦྱང་ཞུ་མཁན་པོ་ཡིན་ནོག་ཟེར་དོ། བདེན་པའི་རང་དེ་ཐུན་མོང་ལམ་སྦྱང་རྒྱལ་ལ་ཞིག་མེད་ན་དེ་ནི་ང་དང་ཨ་ཟུག་ཆ་ནོག་ལ། ད་ཐུན་མོང་ལམ་སྦྱང་ནང་ནས་གཙོ་བོ་ཆོས་ཤོད་ཅིག་དང་མཉམ་ཆོས་རྣམ་པར་དག་པ་ཞིག་ཨ་ཟུག་ཅོ་ཅིག་དང་མཉམ་པོ་སྐྱེ་བ་ཕྱི་མ་ཚེ་འདིའི་བློ་བཏང་སྟེ་སྐྱེ་བ་ཕྱི་མ་ཟེར་མཁན་པོ་གཙོ་བོ་ད་ཉུང་མཐའ་ལ་མ་མཐའ་ལ་པ་ཚད་མ་མེད་ན་མེད་མ་མོ་དེ་ཙམ་གྱི་གོ་ས་ནོག་སོ། ད་དེ་ཐར་པ་དང་ཐམས་ཅད་མཁྱེན་པ་དང་ད་དེ་ཟུག་འཁོར་བ་ནས་སྒྲོལ་ཆེད་དང་དེ་ཟུག་མ་བསམ་ན་ཚེ་ཕྱི་མ་ཙམ་གྱི་ཆེད་དུ་དེ་ཆོས་ཤོད་གོ་ས་ནོག་ཞུ་རོ། ཅིའི་ཆོས་ཤིག་ཅོ་ན་སྐྱེ་བ་རྟིང་མ་དེ་ནི་ངན་སོང་དུ་མ་སྐྱེས་པ་དང་བདེ་འགྲོ་དུ་ཐོབ་སྟེ་དེ་ནས་ཡ་ང་དང་ཡར་རྒྱས་ཆ་ཅིག་དང་དེ་ཟུག་ཞིག་ཕེ་གཙོ་བོ་ཆོས་ཚེ་འདིའི་དོན་དུ་མ་ཡིན་པ་སྐྱེ་བ་ཕྱི་མའི་དོན་དུ་ཚེ་འདིའི་བློ་བཏང་སྟེ་སྐྱེ་བ་ཕྱི་མའི་ཕེ་ཡ་ཅོ་གོ་ས་ནོག་ཞུ་རོ། དེ་ཟུག་ཞིག་ཅོ་ན་དེ་ནི་ང་དང་ཐུན་མོང་ལམ་སྦྱང་ཟེར་མཁན་པོ་དེ་ནས་འགོ་བཙུགས་པ་ནོག་ཞུ་རོ། དེ་ནི་ང་དང་སྐྱབས་འགྲོ་ཞིག་སྐྱབས་འགྲོ་དང་མགོ་ནས་མར་ས་ཚོགས་པ་ནོག། འོ་ད་དེ་ཚང་མ་མེད་ར་ལ་དེ་ནི་ང་དང་ཆོས་མ་ནི་ཙམ་ཞིག་དྲག་པོའི་ནང་ནས་དྲག་པོ་བྱས་ཟེར་ན། དེ་ནས་མ་ནི་ཆོས་ཁ་ནས་འདོན་ཅེས་གཅིག་པོ་ཞིག་མ་ནི་ཅང་ང་ཟུག་ཞིག་མེད་དེ་ན། དེ་ནི་ཁོ་ནང་པ་མན་ཁ་ནས་ང་དང་ཆོས་མི་འདྲ་མི་འདྲ་འདོན་སིལ་དང་དེ་རུ་བུ་ཏིག་སིལ་ཆ་ནོག། དེ་མན་པ་ཨིང་ལིཤ་ཡིན་ན་དང་དེ་རུ་པུ་ར་ང་དང་ཡོད་ཀྱག་ར་དང་སོ་ཅོ་རེ་ཅི་ཚང་མ་ཡོད་ཀྱག། དེ་ནང་པ་མན་ཁ་ནས་དང་དེ་རུ་མང་པོ་ཡོད་ཀྱག། ནང་པ་མན་ཁ་ནང་པའི་ཆོས་སི་ཐོག་སློབ་སྦྱོང་ཅོས་སེ་པུ་ར་ཨ་ཟུག་ཅན་ཅེས་ཟེར་ན་དང་དེ་རུ་ཁོང་ནས་ཡོན་ཏན་ནི་ཐོག་ནས་དེ་ཐོག་ནས་མི་ཚེ་ཚེ་ཕི་དེ་ཨ་ཟུག་ཡོང་ཅེས་སང་དེ་ཟུག་ཕེ་དེ་ཟུག་སྦྱང་མཁན་མང་པོ་ཡོད་ཀྱག། དེ་ནི་དེ་ཚང་མ་དེ་ཁོ་ཨ་ཟུག་འགྱུར་ཆེ་ནོག་པ་དེ་བོ་མ་ནི་མ་ནོག་པ་ལ། དེ་ཁ་ནས་འདོན་ཅེས་གཅིག་པོ་དེ་ཟུག་ཞིག་རེ་ཨ་ཟུག་གཙོ་བོ་གཞི་རྩ་ཐུན་མོང་ལམ་སྦྱང་དང་འོ་ད་སྐྱབས་འགྲོ་དང་ལས་འབྲས་དང་འཆི་བ་མི་རྟག་པ་དང་འོ་ད་དེ་ཚང་མ་བློ་རྒྱལ་ལ་ཞིག་སྦྱངས་སེ་ཨ་ཟུག་གོ་ས་ནོག། དེ་བོ་ད་ཉི་ཤ་འོ་ནས་བླ་མ་དགེ་བའི་བཤེས་གཉེན་དེ་ཚོ་གུན་ན་དྲིས་ཟེར་རང་དེ་ག་ནས་ཧ་གོ་ཐུབ་ཅེས་ནོག་ཧ་ལ་བདེན་པའི་རང་། དེ་སྐྱོད་པ་ས་ན་དེ་ག་ནས་ང་དང་ཡིན་ནི་ཞུས་སུ་དོ། དེ་ནས་ང་དང་སྐྱབས་འགྲོ་རྣམ་པར་དག་པ་ཞིག་རྒྱུད་ལ་ཡོད་ན་དེ་ནི་ཕན་ཐོགས་པོ་ཞིག་དེ་ན་གནས་སྐབས་ཀྱི་དོན་འགྲུབ་ཅེས་དང་དེ་ནི་མཐར་ཐུག་གི་དོན་འགྲུབ་ཐུབ་བ་ནོག་ཞུ། དེ་ནི་སྐྱབས་འགྲོ་ཡོད་པ་གཅིག་པོ་ཞིག་ཨི་ཟུག་ལྟ་འགྲུབ་བ་ནོག་ཞུ་སེ་མ་དེ་ག་དེ་འོ་རྣམ་པར་དག་པ་ཞིག་ཡོད་ན་དེ་ལག་ལེན་ལ་ཀ་ཁྱོངས་པ་ས་ན་དེ་ནི་གནས་སྐབས་ཨ་ཟུག་ཅི་ཞིག་གི་ནང་འགྲུབ་ཐུབ་བ་ཀྱག་ཨ་ཞུ་སེ་ན་ཧ་ལ། ད་དེ་དང་འབྲེལ་དོན་ཞུ་ཅེས་ས་མང་པོ་ཡོད་དེ་ནོག། འོ་ད་དེ་འོ་ནོག་གཙོ་བོ་གཙོ་ད་སྐྱབས་འགྲོ་དང་ནི་ང་དང་ཞུ་བ་ཚོགས་ས་དེ་འོ་རྒྱལ་ལ་ཞིག་ང་དང་འོ་ཤེས་པོ་ཁག་ཅན་ནི་ག་རག་ལ་སྐྱབས་འགྲོ་རང་རག་པ་ ཙམ་ཐུབ་ཅི་ཐུབ་པའི་སྐྱབས་འགྲོ་ཟག་བཅས་སྐྱབས་འགྲོ་བསམ་བློ་བཏང་ཅེས་འོ་ཟུག། དེ་ནི་ང་དང་དེ་བོ་རྒྱལ་ལ་ཆ་ན་དེ་ནི་བདེན་པའི་རང་ང་དང་ཚར་དུ་མི་རང་དེ་ནི་ཀ་ཟུག་ཞིག་བྱས་ན་འོ་ད་ནི་སྐྱབས་འགྲོ་ཞིག་དེ་ཟུག་ཞིག་བྱས། དེ་ནི་འཆི་བ་མི་རྟག་དུས་ཆོས་དེ་ནི་འདི་མེད་ང་དང་ཨ་ཟུག་ཞིག་ཡོང་ཅེ་ན་མ་གོ་མ་སྐྱབས་འགྲོ་རྐྱང་ཟེར་འདུག་ན་ལ་བསམ་མ་ཚོར་རུང་དེ་མ་ནི་མ་ནོག་པ་ལ། སྐྱབས་འགྲོ་རྒྱལ་ལ་ཞིག་ཡོད་ན་དེ་ནི་རྒྱལ་ལ་ཡོད་ན་ང་དང་ཅི་ཟེར་ན་ཞིང་པོ་རྒྱལ་ལ་ས་གཞི་བོ་པད་རྒྱལ་ལ་ཡོད་ན་དེ་ནི་དེ་ཀ་ན་དེ་ནི་ང་དང་སྲན་མ་ཀ་ཟུག་ཞིག་བཏབ་ན་དེ་ནི་རྒྱལ་ལ་སྐྱེ་ནོག་པ་ལ། ཆུ་ལུད་དུ་ནི་རྒྱ་ཟུག་ཆ་ཅིག་དང་ཞིང་པོ་རྒྱལ་ལ་མེད་ན་དེ་ནི་ན་དང་སྲན་མ་བཏབ་སྟེ་ཆུ་ལུད་བཏབ་སྟེ་ཙམ་ཞིག་ང་དང་ཆུ་ལུད་བཏང་ཅིག་དང་བཅོ་ན་དེ་ནི་མ་ཁག་སོང་ནོག་པ་ལ། ཞིང་པོ་རྒྱལ་ལ་ཡོད་ན་ཨེག་དམ་སྐྱེ་ཐུབ་པ་ནོག་ང་དང་ཅི་ཞིག་ནི་རྒྱལ་ལ་ཆ་ན་འོ་དེ་ཙོགས་ནོག། སྐྱབས་འགྲོ་ཡོད་ན་དེ་ནི་ང་དང་རྒྱལ་ལ་ཆ་ཀྱག། སྐྱབས་འགྲོ་རྣམ་པར་དག་མི་ཚེ་འདི་དེ་ནི་ང་དང་སྐྱབས་འགྲོ་གཅིག་པོ་བསགས་ཏེ་སྐྱབས་འགྲོའི་དོན་ཧ་གོ་སྟེ་སྐྱབས་འགྲོ་གཅིག་པོ་ཟུག་ཆ་ན་དེ་སང་ལྷག་པ་ཞིག་མ་ནི་མེད་ཀ་རག་ལ། དེ་ནི་སྐྱེ་བ་ཕྱི་མ་ངན་སོང་དུ་མི་སྐྱེ་ཅེས། གནས་སྐབས་དང་མཐར་ཐུག་གི་དོན་ཐམས་ཅད་འགྲུབ་ཅེས། མྱུར་དུ་མངོན་པར་རྫོགས་པར་སངས་རྒྱས་ཤེས། དེ་ཚང་མ་སྐྱབས་འགྲོའི་ཕན་ཡོན་ནི་ན་གསུངས་ཏེ་ཡོད་ཀྱག། དེ་ཡིན་ན་ཟུག་ཆོས་ན་གསུངས་སྟངས་ཚང་མ་རག་ལ་མི་ཡིན་ན་ཐར་ཅེས་གསུངས་ཏེ་མ་ན་ང་དང་ཚང་མ་ཐར་ཅེས་པའི་གསུངས་ཏེ་མ་ན། དེ་བོ་ཚང་མ་སྐྱབས་འགྲོའི་ཕན་ཡོན་པོ་དོན་དམ་པ་ངོ་མ་བླ་མ་སྐྱེས་ཆེན་དམ་པའི་ཡིན་ནི་གསུངས་མཛད་དེ་ན་ལམ་རིམ་ཚང་མའི་ནང་ཧ་ལ་ཤོད་པ་སང་ན་དེ་བོ་རྒྱལ་ལ་ཞུ་བོ་ས་སྐྱབས་འགྲོ་ང་དང་རང་རང་ཉི་མ་རེ་རེ་བསམ་བློ་བཏང་ཟེར་ལ། འོ་ཟུག་ཞིག་ཅི་འདུག། དེ་ནི་ཚང་མ་ལ་ཇུ་ལེ་ཐུགས་རྗེ་ཆེ། ད་འདི་ཟུག་ཞིག་མ་ནི་མི་ཞུ། དེ་ནི་ང་དང་ཐོ་རེ་ང་དང་སྐྱབས་འགྲོའི་བསླབ་བྱ་བོ་ད་ཐོ་རེ་ནི་སྐྱབས་འགྲོའི་བསླབ་བྱ་ཉི་མ་གཉིས་གསུམ་ཅིག་ཨ་ཟུག་ཞུ་ཅེས་ཟེར་ཟུག་བྱོན། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།